ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଅମେୟ ଆପଣଙ୍କୁ ସ୍ୱାଗତ କରୁଛେଁ ଆଜିର ଗୁଟେ ନୂଆ ଫ୍ରେଶ୍ ଭିଡ଼ିଓକେ। ତ ଆଜି ଆମେ ଆମର୍ ଘରେ ଗୁଟେ ସିଝାମଡ଼ା କର୍ମୁ, ସେଥିର୍ ଲାଗି। କୁରି ଜାନଛ କି ନି ହୋ? ଛୋଟ୍ କୁର୍ନି ଧରିଛ ହୋ, ବଡ଼୍ କୁର୍ନି ଧରିଥିତ ବଏଲେ ଜଲ୍ଦି ଜଲ୍ଦି ହେଇଥିତା। ହେ, ହେ। ମୋର୍ ନିନିମା ଏବେକା ସକାଲୁ ସକାଲୁ କ୍ରିକେଟ୍ ବଲ୍ ଖେଲଲାନ। ଏ ବେଟା, ସେ ଛୋଟ ବଲ୍ ଆଇଥିତୁ ବଏଲେ ସିନା ବେଟା, ବଡ଼ ବଲ୍ରେ କାଣା ଖେଲବୁ ବେଟା? ହେ, ଡିସ୍। ପଲିଗଲା, ପଲିଗଲା, ପଲିଗଲା। ଦେଖ, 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 ଦେଖ। ୟୋ, ଡୁସ୍। ହେ, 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 କେତେ ଦୂର ପଲିଗଲା, ପଲିଗଲା, ପଲିଗଲା। ୟା, ଡୁସ୍। ଦେଖ, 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 ପଲିଗଲା, ପଲିଗଲା, ଗାଡ଼ି ତଲକେ ଗଲା। ଆନ, ଆନ, ଆନ। ଓ, ଗଡୁ, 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 ଡ୍ରେନ୍ ଭିତରକେ ପଶି ଯାଉଛେ ରେ। ବାବା, ବାବା, ଗଡୁ ଡ୍ରେନ୍ ଭିତରକେ ପଶି ଯାଉଛେ। ହେ, ବଲ, ବଲ। ପାଣି ଗରମ ହେଇ ବସଲାନ। ଫୁଟବା କେଁ? ଓହୋ। ହଁ, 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 ହଁ। ଦିଅ, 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 ନଡ଼ିଆ କତା ଦିଅ। ଯେ ନଡ଼ିଆ କତା କଚାଟା କେନ୍ତା କରି ଜଲବା? ଜଲି ଯିବା। ଇ ସବୁ ନଡ଼ିଆ କତା ଦେ। ନଡ଼ିଆ କତା ଦେଇଦେମା। ବାପରେ, ଶୀତରେ ବହୁତ ଶୀତ ହଉଛେ। ଶୀତ ହଉଛେ। ନିନିମା, ବୁଢ଼ାପା ଖଟ ଛାଡ଼ି ଦିଅ, ବୁଢ଼ାପା ବସବେ। ଏନ ତମେ ବସବ? ବୁଢ଼ାପା ଯିବ କି ନ ବସବେ ସେ? ଏଁ? ତେ ହେନ ଶୁଇବୁ କେଁ? ହଁ, ହଁ, ଠିକ୍ ଅଛି, ଠିକ୍ ଅଛି। କେନ୍ଟା ନଡ଼ିଆ କୁରା ହଉଛେ? ମଡ଼ା, ସିଝା ମଡ଼ା କର୍ମା। ଆର୍ ନଡ଼ିଆ କୁରା ହେବା, ନଡ଼ିଆ କୁରା କରୁଥିଲ ପରେ। ହେ ଦାଦା, ନଡ଼ିଆ କୁରା ବୋଲୁଥିଲ ପରେ। ସିଝା ମଡ଼ା ଦିନ ଭରି ଦେମା, ଖାଇଦେମା। ନଡ଼ିଆ କୁରା ନି କରୁନ? ନାଇଁ ଗୋ, ନଡ଼ିଆ କୁରା ବି ଗୁଟା 5-10 କର୍ମା। ଏବେକା ସିଝା ମଣ୍ଡା ବନାବାରଟା ଆରମ୍ଭ ହେଇଗଲା। ମୋର୍ ମା ମଣ୍ଡା କଢ଼ୁଛନ୍। ମଣ୍ଡା କଢ଼ି କଢ଼ି କରି ସେଟାକେ ସିଝବାର୍ ଲାଗି ରଖା ହଉଛେ। ହେଥି ରଖିକରି କାଣା ଗୁଟେ ଢାପନି ଢାପି ଦେମା ନି କେଁ? ଥାଲି ଗୁଟେ ଢାପି ଦେମା। କଢ଼ି ଜାନୁଛ? ତମେ ଜାନବ କି ନି? ଶିଖ, ଶିଖ, ଚେଷ୍ଟା କର। ହଏ, ହଏ। ଦୁଇଟା ମଣ୍ଡା ହେଇଗଲା ନା, 3, 4 ନମ୍ବର ମଣ୍ଡା ଚାଲିଛେ। ଦୁଇଟା ମଣ୍ଡା ଖାଇଦେଲେ ପେଟ୍ ପୁରି ଯିବା ରେ ବୁଆ। ତାନସେ ମମି ଗୀତ ଗାଉଛେ। କାଁ ଗୀତ ଗାଉଛ ବେଟା? ହେ, ହେ, ହେ। ଜଗନ୍ନାଥଙ୍କ ଗୀତ ଗାଉଛ? ହଁ, ମୋର୍ ବୁଟ୍କେ ମାଡ଼ି ଦେଇଛ, ଗାଡ଼ି ଉପରେ ଯାଇକରି ବସି ଯାଇଛ, ଗାଡ଼ି ପଡ଼ିଗଲେ କେନ୍ତା କରବ? ନାଇଁ କାନ୍ଦ? ୟା, ୟା କାନ୍ଦବ ତମେ? କେନ୍ତା କରି ନାଇଁ କାନ୍ଦ? କାନ୍ଦସ ତ। କଣ ନାଇଁ? ହେ, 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 ହେ। ହାଏ, ହାଏ ଟେ କରିଦେ ବେଟା। ହାଏ, ହାଏ। କାନ ବାଲ ଦାଦା? ଗରମ ଲାଗଲାନ କାଁ, ସ୍ୱେଟର ଖୋଲିଦେଲ ଯେ? ଏବେକା ମଣ୍ଡା ହେଇଗଲା, ମଣ୍ଡା ଟିକେ ଗରମ ଗରମ ଥିଲା ବେଲେ ଫାଟି ଯାଇଛେ, ଏବେକା ଏଇଟା ଦାଦା ଖାଇବେ। ଭଲ୍ ଲାଗୁଛେ ଦାଦା? ହେଁ? କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ ତ? ମିଠା କରୁଛେ? ହଁ। ଖାଇଦିଅ। ଖାଇଦିଅ, ଖାଇଦିଅ, ସବୁ ଖାଇଦିଅ। ଆର୍ ଖାଇବ ବୋଲେ ମାଗବ। ହଁ, ମୁଇଁ ଖାଇମି ଯେ, ତମେ ଖାଅ ତ। ଖାଇସାର। ଆର୍ ଖାଇଲେ ମାଗବ। ଓ ବ୍ରଦର, ଖାଉଛ ତମେ? ପଚାମଡ଼ା। ହେଁ? କେନ୍ତା ଲାଗୁଛେ? ମିଠା ଲାଗୁଛେ? ସିଝା ମଡ଼ା କେନ୍ତା ଲାଗୁଛେ? ହେଁ? ବନେ ଲାଗୁଛେ କେଁ ବୋ ଭାଇ? କହ ବୋ। କଥା କହିପାରିଲେ ରହ କହେମି ବୋ। ନି କଥା କହିପାରବାର୍ ତାଲି, ଟିକେ କଥା କହି ଜାନସି ବୋ। ନାଇଁ କେଁ? ଜେଲି ଗୁଟେ ଖାଇବୁ ଆର କେକ୍ ନାଇଁ ଗୋ? ହଁ। ହଁ, କୁରକୁରି ଗୁଟେ ନେ। ଚାମୁଚ ଗୁଟେ, ହଁ। ହଁ? ହେ ଜେଲି ନାଇଁ ପରେ, କେନ୍ଟା ଦେବା ଯେ? କେନ୍ଟା? ହେ ଧଲାଟା ନେବୁ କି ଶାଗୁଆଟା? ହେ ଧଲାଟା? ହଁ। ହଁ, ନେ। ଆର୍ କେନ୍ଟା ନେବୁ ଗୁଟେ? କୁରକୁରି ଗୁଟେ ନେବୁ? କେନ ଅଛି ସେ କୁରକୁରି? କେନ୍ଟା? ହେ ଆଲୁ ଚିପ୍ସ? ହଁ? କେକ୍ ନାଇଁ ଗୋ? ହଁ। ଆପଲେ ଆନ, ହେତ୍କି ଏନ୍ତା। ହଁ, ଆନ। ହଁ, ଆପଲେ ଆନ। ହେଟା, ହଁ। ହଁ, ପଲେ ଆ। ଆ, ବାହାରୁ ଆ, ଭଣ୍ଡା କା। ଆମେ ଇହାଦେ ଦୁକାନୁ ପଲେଇ ଆସ୍ଲୁନ, ଆଲୁ ଚିପ୍ସ ଗୁଟେ ଆଉ ଜେଲି ଗୁଟେ ଧରିକରି। ଇହାଦେ ଘରକେ ଗଲେ ଖାମୁ। ନାଇଁ ବେଟା? ଏଟା ଆନିଛେ। ହଁ। କେନ୍ଟା ଆନିଛୁ ଏଟା? ଇଟା ବି ଆନିଛେ। ଚାମୁଚ ଫେର୍ ଆନିଛେ। ହଁ। ଠିଆ ଯା ଏଟା। ଖାଉଥା, ହେଁ? ହଁ। ଦେଖ ବାପା, ଇଆଡ଼େ କେନ୍ତାଟା ଅଛି? ଇଟା ଯେ ବାବା। ଇଟା। କେତେ ଟଙ୍କା ଲେଖା ନେଲା? 140 ଟଙ୍କା ବା। ଗୁଟେ କେ କି ଦୁଇଟା କେ? ଦୁଇଟା କେ। କୁଲା 100 ଟଙ୍କା, ଚାନ୍ଦି ଅଛି 40 ଟଙ୍କା। କେନ୍ତା? ଦୁଇଟା ମିଶି 140 ଟଙ୍କା। କେତେ ରେଶମୀ ବାଲା ଜାଣିଛ ତମେ? ହଁ, ଏ ଦେଖ, ହେଇଗଲା, ଧର, ମୁଇଁ ଧରି ଦଉଛେ, ଟିକେ ପିଇ ଦିଅ, ଟିକେ ନା ହେଇଯିବ। ହଁ ରେ। ପିଇଲେ ନାକ ବୋହିଯିବା। ବେଶ। ନାକ ବୁହିଲା ନ, ହେତର ନାକୁ ପାଏନ୍ ବାହାରଲେ ମୋର୍ ବାପା ଜାନବେ ଯେ। ପଇସା ଅଛି ନ? ହଁ। ହେତକି ଶୁକି ହେତର ନାକୁ ପାଏନ୍ ବାହାରଲେ ଖାଁସି ହେଲେ ବାହାରବା ଯେ। ବାହାରୁ ବା। ଗାଧି ଯିବ କେଁ ଦାଦା? ଆଗୋ ଦାଦା, ଗାଧି ଯିବ? ଗାଧି ଯିବ ନ କେଁ? ହଁ। ତେଲ୍ ମାଖି ସାରଲ କେଁ? ହେଲା? ହେଲା କେଁ? ହେଲା ଯେ। ବାପା, ତମେ ସେମିତି କାଇଁ ଯିବ? ମୁଇଁ ପୁରୀ ଯିମି ବେଟା। ଆଖି ଦେଖି। ହଁ, ଚକା ଆଖି ଦେଖି। ଅଲଗା ପେଣ୍ଟ ସାର୍ଟ ଗୁଟେ ପିନ୍ଧିକିରି ଯିମା। ଯିମା ବେଟା, 29 ତାରିଖ ଯିମା। ଇହାଦେ ନାଇଁ ଗୋ, 29 ତାରିଖ। ଜାନ ନା? ଭାତ ସପ ସପ ଖାଇଦିଅ। ନାଇଁ, ଇହାଦେ ନାଇଁ ଗୋ। ହଁ ବେଟା, ହଁ, ଯିମା। ହଁ। ଖାଇଦିଅ, ଜଞ୍ଜେ ଖାଇଦିଅ, ଯିମା। ଖାଇଦିଅ, ସପ ସପ ଖାଇଦିଅ। କାହାକେ ଦେଖିନ? ହଁ, ଖାଇଦିଅ, ଭଲ ଲାଗିବ। ଶୀତାଂଶୀ ମମିକେ ଥଣ୍ଡା ଜର ହେଲା, ଔଷଧ ଟିକେ ଖାଇଦେବା। ସୁନା ଝିଅ, ସୁନା ଝିଅ ଔଷଧ ଟିକେ ଖାଇଦେବା। ଧର ମା, ଧର, ଧର, ଔଷଧ ଧର, ଔଷଧ ଧର। ଆସ ବେଟା, ଆସ, ଆସ। ଏ ବେଟା। ଆସ, ଆସ, ମମି, ଆସ। ଆସ, ଆସ। ଖାଇଦେଲା, ଖାଇଦେଲା, ସୁନା ଝିଅ ଔଷଧ ଖାଇଦେଲା ରେ, ଟୁଚ୍ କନା ଖାଇଦେଲା, ହଁ। ପାନି ଟିକେ ଦିଅ, ଟିକେ ପିଇଦେବା। ନାଇଁ, ନାଇଁ, ପାନି ନାଇଁ। ନାଇଁ, ମୋର ସୁନାଟା ପରେ। ହଏ, ହଏ, ପୁରା, ପୁରା ସୁନାଟା ଗୋ, ପୁରା ସୁନା ଝିଅ ହେଲା। ଏ। ଆଉ ଟିକେ, ଆଉ ଟିକେ ରହିଗଲା, ଏ ମା, ଆଉ ଟିକେ ରହିଗଲା। ଆରୁ ନାଇଁ ନ, ହଉ। ଆଉ ଟିକେ। ନାଇଁ, ରଖିଦେବୁ, ଯା। ତାର ସହିତ ଖାଇଦେବା। ଗୁଡ୍, ଭେରି ଗୁଡ୍। ତାର ସେ ସିରପ ଫେନ୍ ଟିକେ ଖାଇଦେବା, ଏ ମା। Very good. କେନା ଫିକିଲା। ରୁଟି ଖାଉଥିଲ କେଁ ଯେ? ମୁଁ ଖାଇସାରିନି ନ ଗୋ। ଓ ମାମା। ଚାଲ, ମତେ ପାଇଟି କରିଦେବ ହେନ। ଆଉ ମୁଁ ପଲାମି। ଆଉ ତମେ ଏ କର, ଗେଲଟେ କରିଦେବ, ଚାଲ। ଖାଇଲି ଗୋ ମାମା। Top, top, top. ନାଇଁ ଗୋ, ଟପ୍ ନାଇଁ। ଗୁଟେ ଖାଇଦେବ। ଓ, ଗୋଡ଼, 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 ଗୋଡ଼। ଚାଲ, ହେଇଗଲା। ମାଡ଼ କେତେ? ଏବେ ଆମର ଖାନା ପିନା ସରିଗଲାନ, ତ ଆଜିର୍ ଭିଡ଼ିଓକେ ଏତ୍କିରେ ଆମେ ରଖୁଛୁଁ। ଆମର୍ ଭିଡ଼ିଓ ଆଜି କେନ୍ତା ଲାଗଲା, ଆପଣମାନେ ସମସ୍ତେ କମେଣ୍ଟ କରିକରି ଜଣାବେ, ଆଉ ଲାଇକ୍ ସବସ୍କ୍ରାଇବ୍ କରିକରି ଆମର୍ ଚ୍ୟାନେଲ୍କେ ଆଗକେ।